ዳላ ዲብ ህሌኩም ሰላማትና ቃድረት ከበቱ ሓይሳም ወሓይሳት መታቅብላትና ምን እሊ እንደ እትሌና ለእግል ዮም ዱሉይ ሀለ አክባር ክንቀድም እግልኩም ቱ። ከሰልፍ ለዐባይ ርእስ ለአክባር እቡ ንበድር። ርኢስ እስያስ አፈወርቂ ምስል ናይበት ርኢስ ባንከት ዐማር አፍሪቅያ እንዳ መሕበረ ሀድጋ። ወዚርያት ፎዝያ ሃሽም፣ መጅተማዕ ለአሳሶ እብ ኮንፈረንስ ሐል ቀድያት እጅትማዕየት እግል ልትአንበት ሐበረት። እት አቅሊም ጋሽ በርካ ወራታት ዳፍዖት ሕማማት ዐደዮ ለቀይም ህድግ ዲብ አቁርደት ገብአ። ሜርሐት ቻይና ወአሜሪካ ፍንጌ ድወሎም ለሀለ ፈርግ እግል ልጭበብ ለገብእ ጅህድ እግል ልደቀብ ትፋሀመው። ህንድ ወናይጄርያ ዕላቃት እስትራተጂ እግል ለአተርዳ ለለአቃድር እትፋቅ ፈረመያ። አሜሪካ ወፊሊፒንስ ናይ ዐስከርየት ወቴክኖሎጂ ሐብሬ እግል ለሓልፍ ለለአቃድር እትፋቅያት ዐስከሪ ዲብ ዮመቴ ክም ፈረመያ ሸርሐ። ተፋሲል አክባር ታብዐኩም። አዜ ዲብ ተፋሲሉ። ርኢስ እስያስ አፈወርቂ ምስል ናይበት ርኢስ ባንከት ዐማር አፍሪቅያ እንዳ መሕበረ ሀድጋ። ርኢስ እስያስ አፈወርቂ ዮም 18 ኖቨምበር እብ ናይበት ርኢስ ባንከት ዐማር አፍሪቅያ ሚስ ኔና ናውቡፎ እግላ ልትመራሕ ልኡክ ባንከት ዐማር አፍሪቅያ ዲብ ዐዲ ሀሎ እንደ ትከበታ ምስለ ሀድጋ። ለህድግ ፍንጌ ኤረትርያ ወባንከት ዐማር አፍሪቅያ ዲብ ህሌት መዓወነት እቅትሳድ ወዲብ መስተቅበል ለገብእ መሰዳዳይ ለረከዘ ዐላ። ናይበት ርኢስ ባንከት ዐማር አፍሪቅያ ሚስ ኔና ናውቡፎ እግል ኤሪና ዲብ ሀበተ ሐብሬ፣ ሀደፍ ምጽአታ እብ ሰበትለ ሕኩመት ኤረትርያ አውለውየት ለተሀይቡ በርናምጃት ዐማር ዓመተን ለትትሐደስ ጣቀት ህዬ እብ ፍንቱይ እግል ትህደግ ክምሰልቱ ሸርሐት። ዲበ ህድግ እብ ጀህት ሕኩመት ኤረትርያ ወዚር ማልየት ወዐማር ወጠን ዶክቶር ገርጊስ ተክለሚካኤል፣ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ወወዚር ተጃረት ወስናዐት አሰይድ ነስረዲን መሐመድ ሳልሕ ሓድራም ዐለው። ርኢስ ባንከት ዐማር አፍሪቅያ ዶክተር ኪነዋሚ አዲሲና ዲበ ሐልፈ ወርሕ ሰብተምበር ዲብ አስመራ፣ እት ወርሕ ጁን ህዬ ዲብ መዲነት ኢልሳን ግብለት ኮርያ ምስል ርኢስ እስያስ አፈወርቂ ዲብ መዓወነት ሕድ ለአረከዘ ህድግ ክምሰል ወደ ለልትዘከር ቱ። ወዚረት ፈውዝየ ሃሽም፣ ምጅተማዕ ለአሳሶ አግቡይ ሐል ቀድያት እጅትማዕየት እግል ልትአንበት ሐበረት። ወዚረት ዐድል ፈውዝየ ሃሽም፣ ዲብ ዮም 13 ወ16 ኖቨምበር ዲብ አቅሊም ቅብለት በሐር ቀያሕ፣ ምን 110 እዳረት ደዋይሕ እባ ትወከለው ልጃን አመሕበረት። ዲባ ዲብ ፈሮ ወአፍዐበት ለገብአ ህድግ ወዚረት ፈውዝየ፣ ዓዳትና ወሰዋልፍና ለልሐሽም ወከሳር ወቅት ወማል ለሸንክ ምጅተማዕ ለአሳሶ አግቡይ ሐል ቀድያት እጅትማዕየት እግል ልትአንበት ሐበረት። ሙሽተርከት እብ ጀህቶም፣ ለበርናምጅ አተላላይ ናይለ ሕኩመት ዲብ ለትፈናተ መጃላት ዐዳለት እጅትማዕየት እግል ተህሌ ትወዲ ለህሌት ነሻጣት ክምሱ እንዴ ሸርሐው፣ ወዚረት ዐድል እግላ ነስአተ በዳሪት ሐመደው። እት አቅሊም ጋሽ ባርካ መዓወነት አፍርዓት ውዛራት ዓፍየት ወተዕሊም ገብእ ለሀለ ወራታት ዳፍዖት ሕማማት ዐደዮ እብ ዓመት፣ ጥገዕ ህዬ እብ ፍንቲት ለአቀይም ህድግ ዲብ አቁርደት ገብአ። እተ ምን ዮም 16 ምዴርየት ለመጽአው መስኡሊን መካትብ ውዛራት ተዕሊም ወዓፍየት፣ ሙደራእ መዳርስ ምግባይት ወካልኣይት ደረጀት ለሻረከው ዲቡ ጌማም ፈሀም ደረሳ ዲብ አብሳር ዳፍዖት እንዴ ዓቤካ፣ እት ድዋሮም ለአሻቆ እበ አርድየት እግል ትጥፋሕ ለአትነስአት ምስዳር፣ እት መብዝሐ ድዋራት ፍገሪት ሰኔት ክም ረከበት ምና ትሸርሐ። እት ፈሬዕ ተዕሊም መስኡል ውሕደት ዓዳት፣ ርያደት ወዓፍየት ሙደርስ ሰለሙን ተክለሃይማኖት፣ ደረሳ እብ ሜርሒት ሰብ ምህነት ዓፍየት ወሙደርሲን ዲብ ድዋሮም ዲባ ገብእ በራምጃት ዳፍዖት ሕማማት እግል ልሻርኮ ለአትነስአት ምስዳር ለገብእ ወራታት ክምሰል አደቀበት እንዴ ሐበረ፣ ለበርናምጅ እብ አደቀበ መትነዛም እግል ልተላላ አትፋቀዳ። እት ፈርዕ ዓፍየት መስኡል መዳፍዐት ጥገዕ አሰይድ እብራሂም ያቆብ እብ ጀሀቱ፣ ዲብ እሊ እብ ሀመሌ ደጉስ ጥገዕ ልትርኤ እቱ ለሀላ ወክድ፣ ደረሳ ዲብ ሸነኮት አስባብ ለሕማም ክምሰል ሻርኮ ወዲ ዶር ሰበት ቡ፣ ዝያድ እግል ልተላላ አትፋቀዳ። እት ደንጎባ መስኡል ፈሬዕ ተዕሊም አቅሊም ጋሽ ባርካ ኡስታዝ መሐመድ ዐሊ እብራሂም፣ ዳፍዖት ሕማማት ዐደዮ እብ ዓመት ጥገዕ ህዬ እብ ፍንቲት ጀሃት ሑድ እቡ ለልሰርገል ሰበት ኢኮን፣ መሻረከት ምጅተማዕ እግል ትደቀብ ወነዳፈት ድዋር እግል ትተላሌ እግል ልትከደም ክምሰል ቡ አፍሀማ። እብ መዓወነት ውዛራት ሐርስ፣ ዓፍየት፣ ርዝቅ በሐር፣ ማይ ወአድዋር ምስል ሰብ ሽርከተን ጀሃት እንዴ ትሳደያ ለነዘመያሀ ሳምን ወቀሎት ፈዛዐት ዲብ ከህላት ድድ አንፋስ ደዋ፣ እብ ጅህድ ሕበር ከህላት ደዋ ድድ አንፋስ ንጋብህ እባ ትብል ስቅራት ዮም 18 ኖቨምበር ከሰተት። እተ ዲብ ቃዐት ኮንፈደራልየት ሸቃለ ኤረትርያ ዲባ ገብአት ዓደት ወኪል ወዚር ሐርስ አሰይድ አማንኤል ነጋሲ ወወኪል ወዚረት ዓፍየት ዶክተር ዐንደብርሃን ተስፋጾን ዲባ ቀደመዋ ከሊመት፣ ለመባደረት ዲባ ፈሀም ዲብ ዘይድ ለመጽእ ለህሌት ከህላት ዲብ አንፋር ደዋ እግል ትጋብህ ዲበ ገብእ ለሀለ ጅህድ ሕበር ምህም ክምሰልቱ ወሕስር ዳይም ወሐል ሻፍግ እግል ልግበእ እግሉ መበገስ ክምሰል ለአትሐዝዩ ሸርሐው። ህቶም ዲብ ሸርሖም፣ ዲብ ሀወኖት ከህላት ደዋ ድድ አንፋስ ለረከዛ፣ ምን ሰነት 2021 እስክ ሰነት 2025 ለልትመደድ እስትራተጅያይ ስታት ወጠኒ አትሐሶሳይ ምህም ክምሰልቱ አከደው። እተ መናሰበት ፈሀም ምጅተማዕ ዲብ መትነፋዕ ድድ አንፋስ ወባክቴርያ፣ ናይ ሰልፍ ድራሰት ዲብ ደረጀት ከህላት ደዋ ድድ ባክቴርያ ወከህላት ደዋ ድድ አንፋስ ከባደቱ፣ አስባቡ ወጋብሆቱ ለልትነሰእ መባደራት እባ ለልብል ርእስ ለአዳለ ውራቅ እቱ ተሀደጋ። መሻርከት ዲበ ወደው ህድግ፣ ፈዛዐት ለትወቅል ሐብሬ ዲብ ክሉ እግል ትብጻሕ ወመሻረካት ለከስሰን ጀሃት እግል ቲዚድ፣ ሱረት ዓመት ለህይብ ድራሳት ወታያን እብ ደረጀት ወጠን እግል ልግባእ ወተቅይር ጠቢዐት እግል ልምጸእ ለአመማ እርድየት እግል ትጥፋሕ ዲቡ ክምሰል ወጅብ፣ እት ኩሉ መጃላት መዓወነት ሰብ ሽርከት እግል ትተረድ ወአርዛቅ እግል ልትመቃራሕ እተ ክምሰልሁመ ፍገሪት ለገብእ ድራሰት ዲብ ሽርከት እግል ትትነሸር አትፋቀደው። ወዚረት ዓፍየት አሚነ ኑር ሕሴን ዲበ ቀደመተ ከሊመት ካቲመ፣ እግል ኦሮት ሀደፍ እንሸቄ ሐቆ ህሌነ መዓወነት ሕበር እግል ቲዚድ እግል ልትከደም አትፋቀደት። ሙዲር መራቀበት ደዋ ወነብረ አሰይድ እያሱ ባህታ ወመስኡል መርከዝ መታብዐት እብ ደዋ ለመጽእ መሻክል ዶክተር ሙሉጌታ ርእሶም ዲበ ሀበወ ሐብሬ፣ ዲበ ምን ዮም 18 እስክ 24 ኖቨምበር ለትገብእ ሳምን ፈሀም ሙጅተማዕ እግል ልዕቤ እግል ልትከደም ክምሰል ወጅብ ሸርሐው። ምህናት ኮምፕዩተር፣ እዳረት መካትብ ወብዕድ ለደርሰየ አንፋር ውሕደት ቅዋት ድፋዕ ቅያደት ምውዳቅ ጸሓይ ላተን አንሳት፣ ዲብ ዮም 12 ኖቨምበር ደሐረያ። እተ ዐደት መስኡለት መሕበር ወጠን አዋልድ አንሳት ኤረትርያ ዲብ አቅሊም ጋሽ በርካ፣ አሰይደ ይሕደጋ ዮሐንስ ለተእሂል አተላላይ ናይለ መዓወነት ቅያደት ምውዳቅ ጸሓይ ወመሕበር ለትነዘመ ተእሂል ምህናት ክምሰልቱ እንዴ ሐበረት፣ አስክ እላ ሰለስ ደውረት ዲበን 174 አንሳት አንፋር ቅያደት ምውዳቅ ጸሓይ ክምሰል ደርሰየ ሸርሐት። እተ መደት አርበዕ ወሬሕ ለአተላላ ተእሂል ምን ለትፈናተ ውሕዳት ቅያደት ምውዳቅ ጸሓይ ለመጽአ 56 አንሳት ክም ሻረከያ፣ ለአባዜሕ ክፋል ለተእሂል ህዬ እብ ፍዕል ለተላ ክምሰል ዐላ ምነ አድረሰወን ሙደርሲን ሙደርስ ዳንኤል መኮነን ሐበራ። ርኢሰት መሕበር ወጠን አዋልድ አንሳት ኤረትርያ ሰይዳ ተክአ ተስፋ ምካኤል ህዬ፣ ሀደፍ ለተእሂል መቅደረት ምህነት ሻባት አንፋር ቅዋት ድፋዕ ዓበዮት ክምሰልቱ እንዴ ሐበረት፣ ዲብ ፈዓልየት በራምጃት ዐማር ዶር ክምሰል ቀድም ዳምነት ክምተ ሸርሐት። እት ደንጎበ ቃእድ ቅያደት ምውዳቅ ጸሓይ ብርጌደር ጀነራል እዮብ ፍስሃዬ፣ ለተእሂል ክፋል ናይለ መቅደረት አንሳት እግል ትትወቀል እብ ደረጀት ወጠን ለገብእ ወራታት ክምሰልቱ እንዴ ሐበራ፣ ለደርሰየ ለከስበያሁ ምህናት እብ ጅህደን እግል ለዓብያሁ ወዲብ ሽቅለን ተቅይር ሰኒ እግል ለአምጽአ እግል ልጅሀዳ አትፋቀዳ። እት እዳረት ደዋይሕ ምሕላብ ምዴርየት ገለብ ለህሌት መድረሰት መአንብታይት ምግባይት ወካልኣይት ደረጀት ፍረ ሰላም፣ መሻረከት ደረሳሀ ዲብ ዐግሎ ተዕሊም እብ 20 ምእታይት ክምሰል ዐቤት ሸርሐ። ሙዲር ለመድረሰት ኡስታዝ ሕሴን መሐመድ ስዒድ ዲብ ሀበየ ሐብሬ፣ ዲብ ሰነት ድራሰት 2023 ወ2024 1355 ለዐለ ብዝሐ ደረሳ፣ ዮም ዓመት 1619 ደረሳይ ዲቦም ክምሰል ወቀለ አብርሃ። እምበል እሊ፣ ድራሰት እግል ለአንብቶ ዲብለ ወጅቦም ዕምር ለሐልፈዮም 69 አንሳት ለብእቶም 154 ደረሳይ ዲብ በራምጅ ዐረዮት ሻርኮ ክምሰል ህለው አትአመራ። መሻረከት አንሳት እበ ከስስ ኡስታዝ ሕሴን፣ ምስል መትከሳት ከደማት ካልኣይት ደረጀት ለናይ አተላላይ በክት ዲብ ሓለት ሰኔት ምንመ ሀላ፣ አስክ እላ ካድም ክምሰል ተአትሐዜ ዋድሐ። እት ደንጎበ ህዬ ሕዳን ሙደርሲን፣ መጋድዕ አላት ምህሮ ወምስል ብዝሐ ደረሰ ለኢትገይስ ብንየት ተሕትየት ዲብ ወራት ደሪስ ወአድረሶት ደረር ምነ ሰብብ መሻክል ክምሰልቱ ሸርሐት። መድረሰት ፍረ ሰላም ምን እዳራት ደዋይሕ ምሕላብ፣ ጋጥ ማይ፣ ቅሮሕ፣ በገሳ ወአይባባ እግል ለመጽኦ ደረሳ ክድመት ተህይብ። ከሓይሳም ወሓይሳት መተቅብለትና፣ አስክ እላ ለታብዐኩሙ አክባር ቀበት ዐድ ለዐለ ሐቆለ መትዐደይት ህዬ ዲብ አክባር ካርጅ። ናርሕብ ብክም ምን ሐዲስ። አሜሪካ ወቻይና፣ ሜርሐት ቻይና ወአሜሪካ ፍንጌ ድወሎም ለሀላ ፈርግ እግል ልጭበብ ለገብእ ጅህድ እግል ልዳቀብ ፋሀመው። ርኢስ ሺ ጂንፒንግ ወርኢስ ጆ ባይደን መጥመጦርለ ዲብ ፔሩ ገብእ ለሀላ ወዐላ ዲብ ፔሩ ገብእ ለአስመና ወዐላ መዓወነት እቅትሳድ ድወል አስያን ወፓሲፊክ ዲበ ወደው ህድግ፣ ርኢስ ሺ ጂንፒንግ ዲበ ህድግ ዲበ ቀደመዩ ሸሬሕ፣ ቻይና ወአሜሪካ ለሀላ እግለን ፈርግ እግል ለአጭብባ ወድያሁ ለጸንሐየ ጅህድ ዲፕሎማሲ፣ ምስል ምጽአት ዶናልድ ትራምፕ ዲበ ሰልጠትመ ተእሲር ክምሰል ገብእ ዲቡ ወድሐ። ምናተ ቻይና ሰዳይታ ዲብ አደቀቦት ዲብ ብቆት ለአካሬ ወራታት ክምሰል ኢትክህሉ እንዴ ሐበረ ህዬ፣ አሜሪካ ጀዚረት ታይዋን ወበሐር ግብለት ቻይና ለትወድዩ አትባየ እደይ እግል ተአብጥሩ ትላካ። ህንድ ወናይጄርያ ዕላቀተን እስትራተጅየት እግል ለአተርደ ለለቀድር እትፋቅ ፈረመያ። ለድወል ዲብ እሊ ውፋቅ ለአበጽሐያ፣ ዲብ ናይጄርያ ናይ ክልኤ አምዕል ዝያረት ለአወደ ርኢስ ውዘራእ ህንድ ናሬንድራ ሞዲ፣ ዲብ ዮም 17 ኖቨምበር ምስል ርኢስ ቦላ ቲኑቡ ዲባ መዲነት አቡጃ እተ ወደዩ ህድግ ቱ። ክልኤ ለደውለት ዲባ ናይ እቅትሳድ፣ ድፋዕ ወዓፍየት ለብዲቡ ጋራት እግል ልሳደያ ለለአቀድረን እትፋቅ ፈረመያ። እተ መናሰበት ርኢስ ውዘራእ ህንድ ናሬንድራ ሞዲ፣ ዐዱ ዲብ ጠወሮት መጃል ድፋዕ ናይጄርያ ክምሰል ትሳዳ ተአመረ። ናይ ደንጎባ ከበር ካርጅ። አሜሪካ ወፊሊፒንስ ናይ ዐስከርየት ወቴክኖሎጂ ሐብሬ እግል ለሓልፍ ለለአቀድር እትፋቅያት ዐስከሪ ዮም 18 ኖቨምበር ፈረመያ። ለእትፋቅያት ለአትባጽሐ ካትብ ድፋዕ አሜሪካ ሎይድ ኦስቲን፣ ምስል ናይ ፊሊፒንስ ታንጃሁ ጊልበርቶ ቲቡዶሮ ዲባ መዲነት ማኒላ ዲባ ወደዩ ህድግ ቱ። ለእትፋቅያት ፍንጌ ድወሎም ለሀለ ናይ ዐስከርየት ወአምን መዓወናት ለለአዳቅብ ክምሰልቱ ለውቁላም ሰብ ሰልጠት ሐበረው። አሜሪካ ዲብ ፊሊፒንስ ለሀላ መራክዛ እብ ኖዕየት ወቅያስ እግል ተአፊሑ ዲባ ለሐልፈ አውርሐት ክምሰል አተፈቀት ወአትፋቀደት ተቃሪር ዲብ ለሐብር፣ እለ ብዝሕት ለህሌት እትፋቅየት ሐዳስ ክፋሉ ክምሰልታ ተቃሪር ለአፍህም። ቻይና ሀለዮት ዴሽ አሜሪካ ዲብ ፊሊፒንስ እበ ቃድየት ምልክየት ዲብ በሐር ግብለት ቻይና ክሉቅ ለሀለ ኢመፋህማት ኬልሙ ክም ሀለ እንዴ አትዐገበት ተትቃወሙ ጻንሐት ተ። ከሓይሳም ወሓይሳት መተቅብላትና አክባር እንዴ ነአተምም፣ አርእስ ለአክባር እንዴ ደገምና እግል ንሳረሕ ምንኩም። ርኢስ እስያስ አፈወርቂ ምስል ናይበት ርኢስ ባንክ ዐማር አፍሪቅያ እንዴ አመሕበረ ሀድጋ። ወዚረት ፈውዝያ ሃሽም፣ ሙጅተማዕ ለአሳሰ እቡይ ሐል ቃድያት እጅትማዕየት እግል ለአንብት ሐበረት። እት አቅሊም ጋሽ ባርካ ወራታት ዳፍዖት ሕማማት ዐደዮ ለአቀይም ህድግ ገብአ። ሜርሐት ቻይና ወአሜሪካ ፍንጌ ድወሎም ለሀለ ፈርግ እግል ለጭበብ ለገብእ ጅህድ እግል ልዳቀብ ፋህመው። ህንድ ወናይጄርያ ዕላቃት እስትራቴጂ እግል ለአተርዳ ለለቀድር እትፋቅ ፈረመያ። አሜሪካ ወፊሊፒንስ ናይ ዐስከርየት ወቴክኖሎጂ ሐብሬ እግል ለሓልፍ ለቀድር እትፋቅያት ዐስከሪ ዮም 18 ኖቨምበር ፈረመያ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ ነአተምም። ምስል ለተሌ በራምጅና ወቅት በኪት ወስዒድ ንተምኔ።